ପୁରା ଦୁକାନ ପରି ସାବୁନ ହେଇଛି, ଠିକ ଅଛି। କେତେ ସୁନ୍ଦର ହେଇଛି ପୁରା, ଦେଖିପାରୁଥିବେ। ହଁ, ବହୁତ ସୁନ୍ଦର ପୁରା ହେଇଛି। ପୁରା ଦେଖିପାରୁଥିବେ, ସବୁ ସାବୁନଟା ପୁରା ପରଫେକ୍ଟଲି ଦୁକାନ ପରି ପୁରା ସାବୁନ ହେଇଛି, ଦେଖିପାରୁଥିବେ। ସୁନ୍ଦର ପୁରା ଫେଣ ବାହାରୁଛି। ହ୍ୟାଲୋ, ହାଇ, ନମସ୍କାର ସାଙ୍ଗମାନେ, welcome to my new vlog। ତ ଆମେ ଭାଇ ଭଉଣୀ ଆସିଯାଇଛୁ ପୁଣି ଥରେ ଏକ ନୂଆ ଭ୍ଲଗରେ। ତ ଆଜି ଆମେ ମାନେ କିଛି ଖାଇବା ଜିନିଷ ବନେଇବୁନୁ, ଆଜି ଆମେ ବନେଇବୁ, ଆଜି କିସ ବନେଇବୁ? ଆଜି ଆମେ ବନେଇବା, ମାନେ ସାବୁନ ବନେଇବା ଆଜି ଗୋଟେ ନୂଆ ସାବୁନ, ପପୟା ସାବୁନ। ଆପଣ ମାନେ ଜାଣିଥିବେ ପପୟା ସାବୁନ, ପପୟା ସାବୁନଟା ଅଧିକା ରେଟ୍ ମାର୍କେଟରେ। ଆମେ ଘରେ କେମିତି ବନେଇବା ପପୟା ସାବୁନ, ତ ଆପଣ ମାନେ ଭିଡିଓଟିକୁ ଦେଖନ୍ତୁ, ଜାଣିପାରିବେ ଆମେ କେମିତି ପପୟା ସାବୁନ ବନଉଛୁ। ତ ଆଜି ଆମେ ପପୟା ସାବୁନ ବନେଇବା, ଯୋଉଟା କି ଅମୃତଭଣ୍ଡାରୁ ହୁଏ। ଅମୃତଭଣ୍ଡା, ପପୟା ସେମ୍। ଆଉ ସେଟା ମାନେ ଘରେ ବନେଇବା, ମାନେ ପୁରା ନ୍ୟାଚୁରାଲ ଜିନିଷ ସେଥିରେ ଦେଇକି ବନେଇବା। ତ ପପୟା ସାବୁନ, ତ ପପୟାରେ ମାନେ ଅମୃତଭଣ୍ଡାରୁ ଆମେ ବନେଇବା ସେଇଟା ସାବୁନଟା। ତ ଚାଲନ୍ତୁ ବନେଇବା ପପୟା ସାବୁନ। ହଁ। ତ ମୁଁ ମାନେ ମାର୍କେଟରୁ ଅମୃତଭଣ୍ଡା ଖୋଜିଲି, ମାନେ ମିଳିଲା, କିନ୍ତୁ କଞ୍ଚା ଅମୃତଭଣ୍ଡା ମିଳିଲା। ତ ଏଇଟା ଟିକେ ପ୍ରାୟ ରାଇଆ ଭଳି ଅଛି, ତ ଏଟା କାଟିନେ ଜଣା ପଡିବ ଏଟା ରାଇଆ ଅଛି ନା କଞ୍ଚା। ମାନେ ପାଚିଲା ଅମୃତଭଣ୍ଡା ମିଳୁନାହିଁ, ଠିକ ଅଛି। ତ ପପୟା ସାବୁନ ବନେଇବା ପାଇଁ ପ୍ରଥମେ ଦରକାର ତ ଅମୃତଭଣ୍ଡା। ତ ସେଟା ଦେଖିବା ଆମେ ପାଚିଛି ନା ପାଚି ନାହିଁ। ହଁ, ଦୋକାନର ପାଚିଲା ଅମୃତଭଣ୍ଡା ମିଳୁନାହିଁ ଆମର ଏଠି ଗାଁର। ତ ଦେଖିବା ଏଟା କିସ ବାହାରୁଛି। ମତେ ଲାଗୁଛି ରାୟା ହେଇଥିବ। ରାୟା ନା? ହଁ, ଟିକେ ରାୟା ଅଛି। ତ ଟିକେ ରାୟା ଅମୃତଭଣ୍ଡା ଅଛି, ଠିକ ଅଛି। ତ ଯେଉଁଗୁଡ଼ା ପାଚିଛି ମୁଁ ସେଇଗୁଡ଼ାକୁ କାଟିକି ନେଇନେବି। ତ ଏମିତି ଟିକେ ପାଚିଲା ଟିକେ ଅମୃତଭଣ୍ଡା ନେବେ, ମାନେ ସାବୁନଟା ଟିକେ ପୁରା ଭଲ ହବ। ହଁ, ଆମର ମାର୍କେଟ ଭଳିଆ ସାବୁନ ପୁରା ହବ। ଫାଷ୍ଟ ମୁଁ ତାକୁ କାଟିକି ସଫା କରିଦେଉଛି ମଞ୍ଜି ଗୁଡ଼ାକ। ଆଉ 2 ଦିନ ରହିଥିଲେ ପାଚି ଯାଇଥାନ୍ତା। ତ ୟା ଚୁପା ଛଡ଼େଇ ଦେଇକି ଦେଖିପାରୁଥିବେ, ଏମିତି ପୁରା ଏଟା କାଟିଦେବେ। ପାଚିଲା ଅମୃତଭଣ୍ଡା ହିଁ ଦେବେ, କାରଣ ପାଚିଲା ଅମୃତଭଣ୍ଡା ହିଁ ଦେଲେ ଟିକେ ପପୟା ସାବୁନଟା ଭଲ, ମାନେ ବାସ ବି କରିବ, ଆଉ ଭଲ ସେଟା ଦେହ ପାଇଁ ବି ଭଲ, ଠିକ ଅଛି। ଆମେ ପାଚିଲା ତ ପାଇଲେନି, ସେଥିପାଇଁ ଆମେ ଟିକେ ରାଇଆ ଟାଇପର ନେଇ ନେଇଛେ ଆଉ। ଏଇଟା ଫାଷ୍ଟ ଆମେ କୁରି ଦେବା। ତ ଏଇଟା କଞ୍ଚା ଅଛି, କିନ୍ତୁ ଏଇଟା କଲର ଚେଞ୍ଜ ହେଇଯିବ, କାରଣ ଆମେ ଏଇନା ହଳଦୀ ଦେବା। କଞ୍ଚା ହଳଦୀଟା ଦେଲେ ଅଧିକା କଲର ହବ, କିନ୍ତୁ କଞ୍ଚା ହଳଦୀ ଆମ କତିରେ ନାହିଁ, ଆମେ ଗୁଣ୍ଡ ହଳଦୀ ଦେବା। ତ ଦେଖିପାରୁଥିବେ, ଏମିତି ଏଟା କୁରି ଦେବେ, ଠିକ ଅଛି। ନାଇଁ ତ ଗ୍ରାଇଣ୍ଡରରେ ଟିକେ ପେଷ୍ଟ କରିଦେଲେ ହେଇଯିବ। ତ ଏବେ ଅମୃତଭଣ୍ଡାଟା କୁରା ସରିଯାଇଛି, ଦେଖିପାରୁଥିବେ, ଠିକ ଅଛି। ତ ଏଇଟାକୁ ଆମେ ଶିଳରେ ରଖି ବାଟିବା। ଏଟାର ପୁରା ରସ କାଢିତେ ହବ ନା, ସେଥିପାଇଁ ଏଟା ନ ବାଟିନେ ହବନି। ପ୍ରଥମେ ଦିଦି ସାବୁନରେ ମାନେ ଶିଳଟା ଧୋଇ ଦଉଛୁ। ଏବେ ଏଇଟାକୁ ଆମେ ପ୍ଲେନ୍ କରିକି ପୁରା ବାଟିଦେବା। ପାଚିଲା ଅମୃତଭଣ୍ଡା ନେଇଥିଲେ ଆମକୁ ବାଟିତେ ହେଇନଥାନ୍ତା। ପାଚିଲାଟା ଖାଲି କୁରି ଦେଇଥିଲେ ହେଇଯାଇଥାନ୍ତା। ଆମେ ଟିକେ ଏଇଟା ବାଟିଦେବା। ଦେଖିପାରୁଥିବେ କେତେ ସୁନ୍ଦର ପୁରା ପେଷ୍ଟ ହେଇଯାଉଛି। ତ ଏଇଟା ବାଟା ସରୁ, ତାପରେ ଆପଣଙ୍କୁ ଦେଖାଉଛି। ଏବେ ଆମେ ଏଥିରେ ଦବା ହଳଦୀ ଗୁଣ୍ଡ ଦବା। କଞ୍ଚା ହଳଦୀ ଦେଲେ ଭଲ, କିନ୍ତୁ କଞ୍ଚା ହଳଦୀ ଆମ କତିରେ ନାହିଁ, ଆମେ ଏଇ ଗୁଣ୍ଡ ହଳଦୀ ଦେଇ ଦଉଛେ 1 ଚାମଚ। ତ 1 ଚାମଚ ପୁରା ଆମେ ହଳଦୀ ଗୁଣ୍ଡ ଦେଇଛେ। ହଳଦୀ ଗୁଣ୍ଡଟା, ମାନେ ଦେହ ପାଇଁ ଭଲ ହଳଦୀ ଗୁଣ୍ଡଟା। ଏବେ ଏଥିରେ ଆମେ ପାଣି ଖାଲି ଅଳ୍ପ କି ଦବା। ବେଶୀ ପାଣି ଦେବେନି, ଖାଲି ଅଳ୍ପ କି ପାଣି ଦେବେ। ଏଇଟା ଗୁଳି ଦେବା ଭଲସେ। ଏ ପାଣିଟା ଚୁପୁଡ଼ି ଦେବା। ତ ଏଇଟା ପୁରା ଭଲ ଭାବରେ ଦେଖିପାରୁଥିବେ ଚୁପୁଡ଼ା ସରିଯାଇଛି। ତ ଏବେ ଏଥିରେ ଦେବା ଗୋଟେ ବଡ଼ ଚାମଚ ଗୋଲାପ ଜଳ। ତ ଏଟା ବି ଦେହ ପାଇଁ ବହୁତ ଭଲ। 1 ଚାମଚ ପାଣି ପୁରା ଠିକିରି ଗଲା। ତ ଏଥିରେ ଗୋଲାପ ଜଳ ପୁରା ପଡ଼ିଯାଇଛି, ତ ଆଉ ଚାମଚ ଯେତେ ଅଛି ଦିଦି ଏନକୁ ରଖିଦେଉଛି। ମାନେ ଏଇନା ପୁରା ଏତେ ବଡ଼ ଯେ ଥିଲା, ଏତେ ବଡ଼ ଯେ ଥିଲା, ଏକାଳେ ଗୋଦିକି ଢାଳି ହେଲା, ଆଉ ଚାମଚରୁ ଖାଲି ଟିକେ ରହିଯାଇଛି। ଏଇଟା ମୁଁ ଏଇନା ଢାଳିକି ରଖିଦେଉଛି। ତ ସବୁ ଗୋଲାପ ଜଳ ପଡ଼ିଗଲା, ଦେଖିପାରୁଥିବେ କେତେ। ଚାମଚରୁ ଏଇନା ପଡ଼ିଯାଇଛି, 1 ଚାମଚ ଦେଇଦେଇଛି ଗୋଲାପ ଜଳ ହେଲା। ଦିଦି। ଏବେ ଏଥିରେ ଆମେ ଭିଟାମିନ୍ ଇ କ୍ୟାପସୁଲ ଦିଟା ଦବା ଏଇନା। ହଁ। ଏଲୋଭେରା ବି ଦିଆହେଇଥାନ୍ତା, କିନ୍ତୁ ଏଲୋଭେରା ଆମ କତିରେ ନାହିଁ, ଆମେ ଦଉନୁ ଏଲୋଭେରା। ତ ଭିଟାମିନ୍ ଇ କ୍ୟାପସୁଲ ଦେହ ପାଇଁ ବହୁତ ଭଲ, ଠିକ ଅଛି, ସ୍କିନ୍ ପାଇଁ ବହୁତ ଭଲ। ତ ସେଥିପାଇଁ ଆମେ ଦିଟା ଭିଟାମିନ୍ ଇ କ୍ୟାପସୁଲ ଦଉଛେ। ତ କ୍ୟାପସୁଲଟା ଟିକେ ଫାଷ୍ଟ କାଟି ଦେଇକି ତା ଭିତରେ ଯେ ରସଟା ସେଇଟା ଦେଇତେ ହବ, ବାସ୍। ଠିକ ଅଛି, ତ ଦିଟା ଭିଟାମିନ୍ ଇ କ୍ୟାପସୁଲ ଆମେ ଦେଇଛେ। ଗୁଳି ଦେବା। ଏଇଟା ଏବେ ଫେଣ୍ଟି ଦେବା ପୁରା। ତ ଆପଣମାନେ ଆହୁରି ଏଥିରେ ଏଲୋଭେରା ଦେଇପାରିବେ। ତ ଯେହେତୁ ଆମର ଏଲୋଭେରା ନାହିଁ, ତ ସେଥିପାଇଁ ଆମେ ଏଲୋଭେରାଟା ଦେଉନା ଆଉ। ତ ଏବେ ଏଥିରେ ଗୋଟେ ମେନ୍ ଜିନିଷ ଦରକାର, ତ ଏଟା ହେଲା ସପ୍ ବେସ୍, ଠିକ ଅଛି। ପୁରା କାଚ ଭଳିଆ ହେଇଛି ଏଇଟା, ମାନେ ଅନଲାଇନରୁ ଏଇଟା ମିଳୁଛି, ତ ଏଇଟା ଆମେ ଅନଲାଇନରୁ ଆଣିଛୁ, ସପ୍ ବେସ୍। ତ ଏଟା ସପ୍ ବେସ୍, ଆପଣମାନେ ଅନଲାଇନରୁ ଆଣିପାରିବେ, ନହେଲେ ମାର୍କେଟରୁ ବି ମିଳିଯାଏ। ତ ଏଇଟା ଆମେ ଦବା। ତ ପ୍ରଥମେ ଏମିତି ଛୋଟିଆ ଛୋଟିଆ ପିସ୍ କରିଦେବେ, ଠିକ ଅଛି, ଏମିତି କାଟିତେ ହେବ। କାଚ ଭଳିଆ ହେଇଛି। ହଁ, ଆରାମସେ ବି କାଟି ଯାଉଛି, ଦେଖିପାରୁଥିବେ। ତ ଏଇ ସପ୍ ବେସ୍ ନିହାତି ଦରକାର, ଏଟା ନଦେଲେ ସାବୁନ ଜମା ବି ହବନି। ତ ଏଇଟା ନିହାତି ଦରକାର। ଅନଲାଇନରେ ମିଳିଯାଉଛି ଏଇଟା। କେତେ, 60 ଟଙ୍କା ନା କେତେ ଟଙ୍କା ଏଟା ପଡ଼ିଲା, ଠିକ ଅଛି। ଆଉ ଏଟା ଏମିତି ମାନେ ଛୋଟିଆ ଛୋଟିଆ ପିସ୍ କରି କାଟିଦେବେ, ଠିକ ଅଛି। ଆରାମସେ ପୁରା କାଟିଯିବ ବି, ପନିର ଭଳିଆ ହେଇଛି ନା? ଏବେ ଏଇଟାକୁ ଏଇ ବେଲାରେ ସବୁ ପକେଇଦେବା। ତ ଆମେ ଗୋଟେ କଢେଇରେ ପାଣି ନେଇ ନେଇଛେ। ଏଇଟା ଯେ କାଟିକି ରଖିଥିଲେ, ଏଇଟା ଆମେ ଏଥିରେ ବସେଇଦେବା ଗରମ ପାଣିରେ। ଏମିତି ଗରମ ପାଣିରେ ବସେଇଦେବେ। ତ ଏଟା ଏମିତି ମାନେ 5ରୁ 10 ମିନିଟ ପାଖାପାଖି ଲାଗିବ ଏଟା ମେଲ୍ଟ ହେଇତେ। ସାବୁନ ମାନେ ଡିଜାଇନ ଦେବା ପାଇଁ ଏଇ ଖୋଳ ଆମକୁ ଅନଲାଇନରେ ମିଳିଯିବ ଆରାମସେ। ହଁ, ତ ଏଟା କୁହାଯାଏ ସୋପ୍ ମେକିଂ କିଟ୍। ତ ଆପଣମାନେ ଅନଲାଇନରେ ସର୍ଚ୍ଚ କରିକି ବି ଆଣିପାରିବେ। ଆମେ ଅନଲାଇନରେ ଦିଟା ଆଣିଥିଲୁ। ତ ଏଇନା ଡିଜାଇନ ଦେବା ପାଇଁ ସାବୁନ ମାନେ ଡିଜାଇନ ହେଇଯିବ ଏଇନ। ଆରାମସେ ଏଇନା ବାହାରି ଯିବ ସାବୁନ। ତ ଏବେ ଦେଖିପାରୁଥିବେ, ଏଟା ଆସ୍ତେ ଆସ୍ତେ ନାଇଁ ମାନେ ତରଳି ଗଲାନି, ଆହୁରି ଟିକେ ହବ, ଠିକ ଅଛି। ମୋମବତୀ ଭଳିଆ, ତା ମାନେ ଗରମ ଜଳରେ ପକଉଛନ୍ତି, ମେଲ୍ଟ ହେଇଯାଉଛି। ହଁ, ତ ଏବେ ଯେ ବନିଥିଲା ସେ ଅମୃତଭଣ୍ଡାର ପାଣିଟା, ସେଇଟା ଏବେ ଏଥିରେ ଢାଳିଦେବା। ସେଟା ପୁରା ପାଣି ହେଇସାରିଲା ପରେ ଆମେ ଢାଳୁଛେ। ଏବେ ଏଇଟା ଗୋଳେଇ ଦେବା। କଲର ଚେଞ୍ଜ ହେଇଗଲା। ଦେଖିପାରୁଥିବେ କଲରଟା କେମିତି ଚେଞ୍ଜ ହେଇଗଲା, ପୁରା ରେଡ୍ କଲର ହେଇଗଲା। ନା ନା, କଳାଣିଆ ରେଡ୍ ହେଇଗଲା ପୁରା। ହଳଦୀଟା ଦେଇଥିଲେ ନା। ତ ଏବେ ଏଟା ପୁରା ହେଇଗଲାନି। କଲରଟା ବି ଚେଞ୍ଜ ହେଇଗଲା ସାଙ୍ଗେ ସାଙ୍ଗେ। ହଁ, ପୁରା ରେଡ୍ କଲର ହେଇଗଲା। ତ ଏବେ ଏଥିରକୁ ପୁରା କାଢିଦେବା ଆସ୍ତେ ଆସ୍ତେ କରିକି। ଦେଖିପାରୁଥିବେ ପୁରା କେମିତି ରେଡ୍ କଲର ପୁରା ହେଇଯାଇଛି। ମାନେ ଆମର ଫିମ୍ପା ସାବୁନଟା ଯେରକମ କଲର, ପୁରା ସେଇ କଲର ଆସିଯାଇଛି। ହେଇଯିବ, ମତେ ଲାଗୁଛି ଟାଣ ହେଇଗଲେ ହେଇଯିବ। ପୁରା କଲରଟା ବହୁତ ସୁନ୍ଦର ହେଇଛି, ନୁହେଁ ନା? ଏ ଯେ ଫେଣଟା ବାହାରି ଯାଇଛି, ଏଇଟା ଆମେ ଫେଣଟା ପୋଛିଦେବା। ଟିକେ ଥଣ୍ଡା ହେଲା ମାତ୍ର ଏଇଟା ସାଙ୍ଗେ ସାଙ୍ଗେ ମାନେ ଚେକା ଧରି ନବ। ଗରମ ଅଛି ଯୋଗୁରୁ ଆମେ ଜଲ୍ଦି ଜଲ୍ଦି କାମଟା କରିବା। ହଁ, ଏଇଟା ଟିକେ ଅଧିକା ଧରିଲା, ନହେଲେ ସବୁଟା ଟିକେ କମ ଧରିଛି। ତ ଏବେ ମାନେ ଏଥିରେ ଯେ ଫେଣ ଗୁଡାକ ଥିଲା, ତ ସେ ଫେଣ ଗୁଡାକ ଦିଦି ହାତରେ ପୁରା କାଢି ଦଉଛି। ଫେଣ ଯେ ରହିନେ ରହିଯିବ ନା, ସେ ଫେଣ ଯେ ଭଲ ଦିଶିବନି, ତ ମୁଁ ଫେଣଟା କାଢି ଦଉଛି। ମାନେ ସାଙ୍ଗେ ସାଙ୍ଗେ ପକେଇଦେଲାରୁ କଲରଟା ଯେ ଚେଞ୍ଜ ହେଇଗଲା, ମତେ ସେଇଟା ଭଲ ଲାଗୁଛି। ପୁରା ହଳଦିଆ କଲର ଥିଲା, ଦେଖିପାରୁଥିବେ କେମିତି ରେଡ୍ କଲର ପୁରା ହେଇଗଲା। ତ ଏଟା ମାନେ ହେଇସାରିଛି, କିନ୍ତୁ ଏଟା ସେଟ୍ ହେଇତେ ପାଖାପାଖି ଘଣ୍ଟେ ଲାଗିବ। ତ ଏ ସାବୁନ ହେଇସାରୁ, ତାପରେ ଆପଣମାନଙ୍କୁ ଦେଖାଉଛେ, ଠିକ ଅଛି? ତ ଏବେ ମାନେ ଏଟା ଟାଣ ହେଇସାରିଲାନି, ମାନେ ଘଣ୍ଟାଏର ପୁରା ଟାଣ ହେଇଯାଇଛି। ଦେଖିପାରୁଥିବେ କେତେ ସୁନ୍ଦର ଆମ ସାବୁନଟା ପୁରା ଛାଡି ଦଉଛି। ହଁ, ପୁରା କେତେ ସୁନ୍ଦର ଦେଖିପାରୁଥିବେ ଛାଡିଗଲା ସାବୁନଟା। ଆଉ ବହୁତ ସହଜରେ ପୁରା ବନେଇଦେଲେ ପପଇଆ ସାବୁନ। ଦେଖିପାରୁଥିବେ କେତେ ସୁନ୍ଦର ପୁରା ବାହାରି ଯାଉଛି ସବୁ ସାବୁନ ଗୁଡା। ବଢିଆ ବାହାରି ଯାଇଛି। ସବୁ ସାବୁନଟା ପରଫେକ୍ଟ ହେଇଛି ପୁରା। ଏଇଟା ସବୁଠୁ ବଢିଆ ହେଇଛି। ଦେଖିପାରୁଥିବେ କେତେ ସୁନ୍ଦର ପୁରା ସାବୁନ ବାହାରି ଯାଉଛି, ମାନେ କିଛି ଜମା କଷ୍ଟ ନାହିଁ, ପୁରା ଦୁକାନ ପରି ସାବୁନ ହେଇଛି, ଠିକ ଅଛି। କେତେ ସୁନ୍ଦର ହେଇଛି ପୁରା, ଦେଖିପାରୁଥିବେ। ହଁ, ବହୁତ ସୁନ୍ଦର ପୁରା ହେଇଛି। ମାର୍କେଟର ଟିକେ ଅଧିକା ଦାମ, ଏ ସାବୁନର ଅଧିକା ଦାମ ଟିକେ, ସେ ଯୋଗୁଁ ଆମେ ଘରେ ବନେଇଦେଲେ ପପେୟା ସାବୁନ। ପୁରା ଦେଖିପାରୁଥିବେ ସବୁ ସାବୁନଟା ପୁରା ପରଫେକ୍ଟଲି ଦୁକାନ ପରି ପୁରା ସାବୁନ ହେଇଛି, ଦେଖିପାରୁଥିବେ। ତ ପୁରା ବହୁତ ସୁନ୍ଦର ପୁରା ସବୁ ସାବୁନଟା ହେଇଛି, ଦେଖିପାରୁଥିବେ। ଆଉ ଘରେ ଆମେ ବନେଇଛୁ ବୋଲି ଜଣା ପଡୁନାହିଁ, ପୁରା ଦୁକାନ ପରି ଡିଜାଇନ ବି ହେଇଛି, ବହୁତ ବଢିଆ ରକମ ଦିଶୁଛି। ଏହାକୁ ମାସ ମାସ ରଖିକି ବି ଆମେ ୟୁଜ କରିପାରିବା। ତ ଏବେ ଏଥିରେ ହାତ ବି ଧୋଇକି ଆମେ ଦେଖେଇବୁ ଯେ କେମିତି ଫେଣ ବାହାରୁଛି। ହଁ, ଚା। ହାତ ସଫା ହେଇଯିବ ପୁରା। ତ ଏବେ ଦିଦି ହାତ ଧୋଇବ, ଠିକ ଅଛି। ସେଟା ପୁରା ବଢିଆ ରକମ ସାବୁନ ହେଇଛି, ନୁହେଁ ନା? ମତେ ଏଇଟା ଭଲ ଲାଗୁଛି। ଦେଖିପାରୁଥିବେ କେତେ ସୁନ୍ଦର ପୁରା ଫେଣ ବାହାରୁଛି। ବହୁତ ବଢିଆ ତ ଫେଣ ବାହାରୁଛି ସାବୁନର। ହଁ, ବହୁତ ବଢିଆ ଲାଗୁଛି ସାବୁନଟା। ତ ଘରେ ବନେଇଦେଲୁ ଅତି ସହଜରେ, ଦେଖିପାରୁଥିବେ କେତେ ସୁନ୍ଦର ପୁରା ସାବୁନ। ହାତ ପୁରା ସଫା ହେଇଗଲା ମୋର। ଯେହେତୁ ହଳଦୀ ପକେଇଛି ନା, ତ ସାବୁନଟା ଟିକେ ହଳଦୀ ବାସ୍ନା କରୁଛି, ବଢିଆ ଲାଗୁଛି ହଳଦୀ ବାସ୍ନାର। ହଁ, ବହୁତ ସୁନ୍ଦର ସାବୁନ ଆଉ ବାସ ବି ବହୁତ ବଢିଆ କରୁଛି, ଠିକ ଅଛି। ଆପଣମାନେ ଘରେ ବି ବନେଇ ପାରିବେ ଏମିତି। ହଁ। ଆଉ ଯେହେତୁ ଏଇନ ଗୋଲାପ ଜଳ ଦିଆଯାଇଛି, ଆଉ ବାସ୍ନାଟା ବହୁତ ବଢିଆ ଲାଗୁଛି। ତ ଥାଉ, ଆଜିକାର ଭିଡିଓ ଏତିକି ଥିଲା। ଆପଣମାନେ ଲାଇକ୍ କରନ୍ତୁ, ଚ୍ୟାନେଲକୁ ଯଦି ନୂଆ ଆସିଥିବେ ତାହେଲେ ସବସ୍କ୍ରାଇବ କରନ୍ତୁ। ରହୁଛି, ବାଏ। ବାଏ।